ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ସ୍ୱାଗତ କରୁଛି ଏ ଭିଡ଼ିଓକୁ। ଏ ଭିଡ଼ିଓଟି ବହୁତ ପୁରୁଣା ସୁନାର ବର୍ଥଡ଼େ ଭିଡ଼ିଓ, 2018 ମସିହାର। ଆମେ ପ୍ରଥମେ ନୂଆ କରି ଏଇ ଘରକୁ ପ୍ରତିଷ୍ଠା ହେଲା ପରେ ଆସିଥିଲୁ। ତାପରେ ସୁନା ବର୍ଥଡ଼େ ସେଲିବ୍ରେସନ୍ ହେଇଥିଲା ଆଉ ସବୁ ବନ୍ଧୁବାନ୍ଧବ ଆସିଥିଲେ। ଆଉ ସେତେବେଳେ ସୁନା ବହୁତ ଛୋଟଟେ ହେଇଥିଲା ଆଉ କ୍ୟୁଟ୍ ବି ହେଇଥିଲା। ଆଉ ତା ଭଏସ୍ ବି କିଛି କିଛି ଅଛି ଏଇଥିରେ। ଆଉ ବହୁତ ଭିଡ଼ିଓସ୍ ଆଉ ଫଟୋସ୍ ଥିଲା ମୋବାଇଲରେ, ସବୁ ଡିଲିଟ୍ ହେଇଗଲାଣି। ଆଉ ମୁଁ ଭାବିଲି ଫଟୋସ୍ ଅଛି, ବି କିଛି ଭିଡ଼ିଓସ୍ ବି ଅଛି, ତାକୁ ସେୟାର କରିଦେବି, ୟୁଟ୍ୟୁବରେ ସେଭ୍ ହେଇକି ରହିବ। କଳସ ଉପରେ ଦେଇ ଦେଇକି ଆର ସେଇଠି ଶଙ୍ଖ ଟିକେ ମାରିଦିଅ। ଶଙ୍ଖ ମାରେ, ଆତ୍ରେୟୀ ଭାରତୀ ଗଙ୍ଗା ଯମୁନାଞ୍ଚ ସରସ୍ୱତୀ ସରଯୁଗେ ପୁଣ୍ୟା ଶ୍ରୀଗଙ୍ଗା ଚତୁଃଶତୀ ସ୍ୱର୍ଗେ ମନ୍ଦାକିନୀ ତଥା ସର୍ବେ ସୁମନସଂ ହୃତ୍वा ଗଙ୍ଗାରେ ସ୍ଥାପୟନ୍ତୁ ତେ। ଓಂ ଗଂ ଗଙ୍ଗା ତ୍ୱାଂ ଗଣପତିଂ ହବାମହେ ଜ୍ଞାନାତ୍ୱାଂ ଗଣପତିଂ ହବାମହେ ବିଘ୍ନାତ୍ୱାଂ ଗଣପତିଂ ହବାମହେ ବସୋ ମମାଃ। ଆହ୍ୱୟାମି ଗର୍ଭଜं ଗଣପତये ନମଃ। ଆବାହୟାମି, ସ୍ଥାପୟାମି, ପୂଜୟାମି, ଅର୍ଚୟାମି ନମଃ ସ୍ୱାହା। ସର୍ବ ଉପଚାରାର୍ଥେ ଗନ୍ଧ ଅକ୍ଷତ ପୁଷ୍ପାଣି ଚ ସମର୍ପୟାମି। ଗଣନାଥାୟ ନୈବେଦ୍ୟं ସମର୍ପୟାମି। ନୈବେଦ୍ୟं ସ୍ୱାହା, ପ୍ରାଣାୟ ସ୍ୱାହା, ଅପାନାୟ ସ୍ୱାହା, ଉଦାନାୟ ସ୍ୱାହା। ସମର୍ପୟାମି। ସର୍ବମସ୍ତୁଲାତनं ଗଜେନ୍ଦ୍ରବଦनं ଲମ୍ବୋଦରं ସୁନ୍ଦରं ପଶ୍ୟାନ୍ତେନ ମଧୁଗନ୍ଧଲୁବ୍ଧ ଗାଲୁଳାଗଣ୍ଡस्थलं ଚନ୍ଦାଘାତବିଦାରିତାରିगिरिवरै ସିନ୍ଦूरै ଶୋଭାକରं ବନ୍ଦେ ଶୈଳସୁତା ସୁତ ଗଣପତି ସିଦ୍ଧିପ୍ରଦो କାମଦम्। ଅଗ୍ରପୂଜ୍ୟ ଗଣନାଥାୟ ଚରଣାରବିନ୍ଦ ଯୁଗଳେ ଶରଣम्। ଓಂ ତଦ ବିଷ୍ଣୁ ପରମं ପଦା ସଦା ପଶ୍ୟନ୍ତି ସୂର୍ୟं ଦିବं ଚକ୍ଷୁରାତୁକାः। ସତ୍ୟନାରାୟଣାୟ ନମଃ। ପତ୍ରମଣ୍ଡଳେ ଆବାହୟାମି, ସ୍ଥାପୟାମି, ପୂଜୟାମି, ଅର୍ଚୟାମି ନମଃ ସ୍ୱାହା। ସର୍ବୋପଚାର ଗନ୍ଧକ୍ଷତ ପୁଷ୍ପାଣି ଚ ସମର୍ପୟାମି। ନୈବେଦ୍ୟं ସମର୍ପୟାମି। ତଦ୍ ବିଷ୍ଣୁ ପରମं ପଦ ସଦା ପଶ୍ୟନ୍ତି ସୂର୍ୟं ଦିବ୍ୟं ଚକ୍ଷୁରାତୁକम्। ନମୋ ନାରାୟଣାୟ ଅମୃତ ପ୍ରସର ନୈବେଦ୍ୟं ସ୍ୱାହା। ନୈବେଦ୍ୟं ସମର୍ପୟାମି। ଆଚମନ ଜଳं ସମର୍ପୟାମି। ହସ୍ତେ ପୁଷ୍ପं ଧୃତ୍वा ସତ୍ୟନାରାୟଣं ପ୍ରାର୍ଥୟେत्। ॐ शन्ताकारं भुजगशयनं पद्मनाभं सुरेशाः विश्वाधारं गगनसदृशं मेघवर्णं शुभाङ्गं लक्ष्मीकान्तं कमलनयनं योगिर्भेद्ध्यानगम्यं वन्दे विष्णु भवभयहरं सर्वलोकैकनाथं। कृष्णाय वासुदेवाय देवकीनन्दनाय च नन्दगोपकुमाराय गोविन्दाय नमो नमः। वासुदेव दयाशीलो तथा सङ्कर्षणं प्रभो गोपाल मुकुन्द सौरे जगदीश नारायण कृष्ण विष्णु निरास्ते बाबा जगदीश रक्ष्य नारायणाय शुभां दीक्षत। पुष्पाणि समर्पयामि। ॐ त्र्यम्बकं यजामहे सुगन्धिं पुष्टिवर्धनं वैवाहिकं बन्धनान् मृत्युमुखीरमामृतात् महादेवाय रुद्रेश्वराय सदाशिवाय नमः। आवाहयामि, स्थापयामि।